ܐܬܝ ܒܝܨܬ ܟܬܒܬ ܪܫ ܫܢܬܐ ܐܬܘܪܝܬܐ، ܐܝܢܐ ܐܢܐ ܒܬ ܐܡܪܢ ܠܟܝ ܐܬܝ ܟܬܒ ܚܠܝ، ܟܬܒ ܐܟܐ ܚܘ، ܟܬܒ ܡܚܘܕܐ. ܕܘ ܟܬܒ. ܪܫ ܙܡܐ. ܫܝܢ ܙܩܦܐ ܐܠܦ ܫܐ. ܕܠܬ. ܕܠܬ. ܫܝܢ ܙܡܐ ܚܝܐ. ܢܘܢ ܠܟܪܝܐ. ܬܘ ܙܩܦܐ ܐܠܦ ܬܐ. ܐܠܦ ܙܩܦܐ ܐ. ܫܝܢ ܪܘܚܐ ܫܘ. ܪܝܫ ܙܩܦܐ ܝܘܕ. ܬܘ ܙܩܦܐ ܐܠܦ ܬܐ. ܐܙܐ ܕܟܪܝ ܠܗ، ܒܣ ܡܓܢ ܘܒܓܢ ܬܝܢܢܐ. ܐܙܐ ܚܠܝ ܡܓܘܪܢܝ. ܐܬܝ ܟܪܝ ܠܗ. ܪܘܣ، ܐܬܝ ܟܪܝ ܠܗ. ܝܐ ܡܪ ܒܥܝܬ ܒܚܙܝ ܠܝ. ܒܣ ܐܢܬ ܩܪܝ ܣܘܪܬ ܚܠܝ. ܪܘܣܐ. ܒܣ ܡܒܩܪ ܠܟ ܡܢܕܝ، ܐܢܐ ܒܫܡܐ ܕܝܢ ܝܥܩܘܒ. ܣܒܐ ܝܥܩܘܒ. ܬܪܢܢ؟ ܗܝ ܗܘܢܢ ܬܝ ܒܣ ܡܓܢܐ.